ကနေ့6ရက်တလ2013အဲ့တော့ဒီဘက်က6ရက်တလ2013ဆိုတော့ဒီဘက်ကအတန်လေးကစေနာတိုက်တွန်းလို့ထွက်လာတာပေါ့နော်အများဖြစ်တော့စကားပြောကြတာပါဗျစကားပြောတဲ့အခါမှာကိုယ့်ရဲ့စေနာလေးကတိုက်တွန်းတယ်အရင်တော့စကားပြောတာကောင်းတဲ့စကားတွေပြောရင်ကုသိုလ်ရတာပေါ့မကောင်းတဲ့စကားတွေပြောရင်တော့အကုသိုလ်တွေဖြစ်တာပေါ့ဒီလိုတော့သိတယ်သိတာကဒါပုဂ္ဂိုလ်တတ္တဝါအနေနဲ့သိတာငါကုသိုလ်တွေလုပ်တယ်ငါကောင်းတာတွေလုပ်တယ်ငါမကောင်းတာတွေလုပ်တယ်ဆိုတာကဒီစေတနာအပေါ်မှာသူကပုဂ္ဂိုလ်တတ္တဝါဆိုတဲ့အယူကြီးရှိတယ်အဲ့အယူကဘာကြောင့်ဖြစ်တာလဲဆိုတော့ဒီစေနာဘုံမှာဥပဒဏ်ကတ်ဒီစေနာဘုံမှာငါအနေနဲ့သူကဥပဒဏ်ကတ်ဒါကြောင့်မလို့ငါပြောတယ်ပေါ့နော်ငါကောင်းတာတွေပြောတယ်ဒီလိုယူကြတာပေါ့အဲ့တော့စကားပြောတာကစေနာလေးကတိုက်တွန်းတယ်လို့ဆိုတာကတတိရှိမှသူကအဲ့လိုအောင်းမိတာဝိပဿနာဆိုမခက်တော့ဘူးဆိုတာပြောပြတာစေနာလေးလို့အောင်းမိတာကစေနာလေးကတိုက်တွန်းလို့ဒီစကားတွေပြောတယ်ဆိုတာတတိရှိမှအဲ့လိုအောင်းမိနိုင်တာတတိရှိလိုက်တာနဲ့ဥပါဒဏ်နဲ့ဆွဲထားတဲ့ဒိဋ္ဌိပြုတ်ဒိဋ္ဌိပြုတ်တယ်ဆိုတာကအလူကတအားခက်တယ်ထင်တယ်တရားအလုပ်ကြီးကအဲ့တော့ဒီစကားပြောတာလေးကစေနာတိုက်တွန်းလို့ဒီအတန်တွေထွက်တာပေါ့နော်လက်ခုပ်အတန်ထွက်ဖို့ဆိုတော့လက်နှစ်ဖက်တီးရတယ်လက်နှစ်ဖက်တီးဖို့ကစေနာတိုက်တွန်းရစေနာမတိုက်တွန်းမနဲ့ဒီလက်ခုပ်တန်ထွက်မလာအဲ့ဒီတိုင်းပဲဒီစကားပြောတန်ထွက်လာဖို့ဆိုတာကစေနာတိုက်တွန်းမှဒီအတန်ထွက်စေနာမတိုက်တွန်းမနဲ့ဒီအတန်မထွက်ဒီစကားပြောတန်ကိုစေနာတိုက်တွန်းလို့ထွက်တယ်လို့ကိုပထမဆုံးမြင်အောင်ကြည့်ရတိချအကြောင်းကိုသိသိတာအဲ့ဒါဘာလို့တောင်လဲအကြောင်းကိုသိသိတာကျွန်တော်အကြောင်းကိုမသိသိတဲ့ဘူးဟဲ့လားအကြောင်းကိုသိသိရအဲ့တော့ဒီအတန်ထွက်တာစေနာတိုက်တွန်းတာစေနာတိုက်တွန်းလို့ကိုယ့်ကိုဝေဖန်စစ်စစ်ကြည့်ဝေဖန်စစ်စစ်မှဩဒီစကားပြောတဲ့အတန်စေနာတိုက်တွန်းတာပြောကျင်စိတ်ရှိမှလူရပြောတာလေပြောကျင်စိတ်ဆိုတာစေတနာပဲပြောကျင်စိတ်ကိုမရှိဘူးဆိုသူစကားမပြောတော့ဘူးဒါဆိုစေတနာမရှိဘူးပြောကျင်တဲ့စေတနာမရှိဘူးအဲ့တော့သူစကားပြောတာအဓိကအကြောင်းရင်းစေတနာတိုက်တွန်းလို့လူသိသွားရင်ငါပြုတ်သွားတာပဲဟဲ့လားငါဆိုတဲ့ဥပါဒံပြုတ်တာငါပြုတ်တာဆိုဘာပြုတ်ဥပါဒံပြုတ်တာကျွန်တော်တို့ကဒီငါကိုဥပါဒံလို့နမတ္တကလူတွေသိမသိကြငါတော့ပြုတ်ချင်တယ်ဒါပေမဲ့ငါဥပါဒံမသိငါလို့ဥပါဒံနဲ့စွဲနေတယ်လို့မသိကျွန်တော်တို့ကနော်ငါလို့ဘယ်သူကစွဲနေဥပါဒံနဲ့စွဲနေတယ်တတိလဲရှိလိုက်ရောအဲ့ဥပါဒံပြုတ်တယ်အဲ့ဒါကိုဒိဋ္ဌိပြုတ်တယ်လို့အဲ့တော့စကားပြောရင်လည်းဒိဋ္ဌိပြုတ်တယ်ကိုယ့်ဘက်ကနာမည်လေးတွေခေါ်တယ်စေနာတိုက်တွန်းလို့ခေါ်တာလေစေနာတိုက်တွန်းရင်မခေါ်ဘူးသားတွေသမီးတွေခေါ်တာလည်းဘယ်လိုလဲတိုက်တွန်းလဲစေနာတိုက်တွန်းလဲနာမည်တွေခေါ်တာလည်းဘယ်လိုလဲတိုက်တွန်းလဲစေနာပဲတိုက်တွန်းတယ်သူများကကိုယ့်နာမည်ခေါ်လဲသူများကဘာအแทမှာဘာတိုက်တွန်းလဲအဲ့နာမည်ထွက်လို့စေနာပဲစေနာကတိုက်တွန်းလို့အတန်ထွက်တာကို तू ငါ့ကိုခေါ်တယ်ဒီလိုဖြစ်တယ်ပရမတ်နဲ့သမုဒိရဲ့သဘောတဘာဝကိုကလည်းသူများကိုနာမလေးခေါ်တယ်ဆိုရင်စေနာတိုက်တွန်းလို့ဖြစ်တာလေဒါပေမဲ့စေနာမင်းနဲ့ငါကသူ့ကိုခေါ်တယ်ဟောပုဂ္ဂိုလ်တ attva ဖြစ်ဖြစ်တယ် तू ကဒီနေရာလေးပဲအလှည့်ပြောင်းမှာ
Tamuri mara dilo dong eh, prama mara sejana apa sih? Sejana matai dong eh, kholom ya. Datu cangin macam apa? Cina luar, alam juga. Sari ali, dibeka hai tekulomu poko tatwa ngan ini lawu dah. Lawu dah le cina luar, ay ngawo mabe cikhan biok koin le ngah kore, jan le ngah jare. Tuan di hai tekulomu lawu dah lau cina luar beka. Kau yang siapa nama jiwane? Enak tu, nene senjata dia. Dulu nene liten ni ada. Di ni ada liten ni tu. Di ni ada mah ayusah luar mana tu. Cuma luar dia, luar dia lu mesti naik pion ni ada. Cuma cina tu mesti ni ada, kari ni ada, kari tu alu ni thailand ni ada. Di tu kulong mau balik korak, kari korak. Enak kari ni mesti tu alu ni, alu ni thailand kulong pion mana. Okay. Kah pilih mana? Aiy, tekuk lori pilih lah. Mau pilih mau, wajah siapa? Mau licik dia, peni apa pilih le? Tuak kau yang siapa juga ni? Pilih ni apa pilih lah? Tapi macam mana orang belok jual dia? Kah pilih ni? Nama di kah itu kau lori pilih aja lah. Tapi kalau lori dia kah jadi letui buat lori dia hanya, cina lori junia makai pun. Kapinnya tu, apa ni yang lebih pina? Tu apa yang salah itu? Tu caj ini, di ni apa itu? Di ni apa pina? Kau korup pina. Kau macam mana belok jalan? Kapinnya. Ha, cina lah aku dulu vali. Ngapai orang itu? Tidak kulong ini naik jual. Tu caj pina siapa cilu siapa? Lawan ini mau tu segina apa? Cik, oh segina jamu dia segada ni tua lala. Dah beli. Cina tu lah, alu iya aku, tetapi lama di luar ibu saya ni. Di itu kulong ini naya jual ngalu. Kau sulam di luar itu kulong ini lah, kau. Kau piat deh, lah. Di kulong ini piat dah mahu mana? Hana. Di kulong ini jualan kau piat deh, di kulong ini piat ni apa? Hana. Alu mahu le? Tengah temuri ni, ni penyiasan. Peramat tu penyiasan apa peramat? Dah di luar luar nala deh. Penyiasan sudah muda. Temuri ni ada bahagian ni dia lalu lekulah tidak. Alah. Penyiasan lewe sudah kat dulu ni belum yang tengah jahre di caluga kaya penyiasan senyap kita. Di lari dah penyiasan senyap hotel lari dah lega apa? Lepas penyiasan dia talon net penyiasan tu eh tanglo di cali lama di caju lama di caluga lama lupa. Duduk kan di nak kuat, hala. Di nak kuat duduk kan. Cina tu alu, terbawa mabau. Terbawa mabau ipe ipe tu. Terkalah le, wajah tu. Binyata di nak kelia. Di cang tak tahu pain itu apa cukai yang ada kai yang ada caci ada. Tuku jenis itu liklah kai yang. Dah macam apa? Enak upodi poyonnya. Kain lo belu le dah nyam, mendau muli, dah madu maju dah, dah lalu, ayat dua broma mendo tegu, ayat lah organ ni, ayat kain bagan ni broma le temamu, tu kurang le bama pienda mahu, cina dia le telu le, elu lumiwa miadom sih, elu lumiwa miadom sih, hello, hala, di isi pain ni belu lalu tarai, wajah dah mah, belu sini ada, awak dah lihat bayang pi tarai, tilu lila jah. Ayo di mana tenar binya ya dia pukat deh, kala wajah binya ya dia pukat deh. Tapi jangan lo di sebaya ni cuita kena, jenaruk kena ada malay. Jep tu boleh sih deh, sih tu boleh sih deh, sih deh tu boleh sih deh. Nyai dah mau bau tau mew malay. Jep sulap perawi tiga, perawi awat tiga, wajah hati limu leh sih deh, kala sih sulap dah. Di mana tenar tu, nyai tenar lah mau bau, kan lah. Tiga, mau apa sih sih mandi, mau apa sih sih mandi, kan lah. Di loba doa mau apa, dia lihat apa sih kamu, tenar lah. Si tadi dia tulis ni tadi tu, waria. Si jenar tu, tenar tu, kan lah. Kena, kena si jenar tu juga. Dah lirik betina lah, nyai dah mau bau. Dah
ဒါလေးတွေကိုနမူနာသိသွားလို့ရှိရင်ဉာဏ်အရည်လက်သဘောပေါက်ရွယ်ပါတယ်။ဒါမျိုးဆိုပြရတဲ့တပည့်တွေနဲ့ဉာဏ်ကြီးနဲ့သင်ထားတဲ့အတွက်ဒီပိုင်းလေးလေတရားဘယ်လိုနောက်တစ်ခုကအကြောင်းအကျိုးဆိုတဲ့အနတ္တသဘောလေးတွေလည်းသိချာနားလည်အောင်လုပ်ရတယ်။သိချာသင်ရတယ်။အကြောင်းတရားတွေပြည့်စုံရင်အကျိုးတရားမရှိရတယ်သူသဘောသူဆောင်ပြီးတော့အတိတ်တွေဖြစ်လာတယ်ဆိုတာလေ။ဒါလည်းကိုယ်တိုင်မြင်အောင
ိုင်းမရှိပါဘူးကျွန်တော်တို့ကနောက်တစ်ခါတော့ဟုတ်လားမျက်လုံးနဲ့အစင်းနဲ့တိုက်တာပေါ့နော်အာယုံလေးတွေပေါ်တဲ့ကိုယ်ထဲမှာဓမ္မယုံမှာကိုကမနှောအပ်သေးတယ်မျက်စိရမြင်နဲ့မနှောအပ်သေးတယ်ဆိုတာကကိုသိခွင့်ရတယ်ကြာအာယုံလေးပဲပုဂ္ဂိုလ်တ attva ကြီးမရှိဘူးဒါပေမဲ့တဏှာပုဂ္ဂိုလ်တ attva လို့မှတ်ထားတဲ့အတွက်ပုဂ္ဂိုလ်တ attva လည်းယူတာဒါပေမဲ့မှတ်ယုံမှတ်တယ်လားလို့မဟုတ်ဆိုရတယ်ဥပဒေပါသွားတယ်ဒီလူလေးတွေသင်ပေးတာဒါလေးတွေရောကိုကကြောင်းကြွညင်တော့နားလည်ခံကိုညံထဲမှာဒီလိုလေးသဘောပေါက်နေရသဘောပေါက်မှုဆိုတာကိုကအများရန်ဒါဒီနဲ့ထုံမောနေမှာသူများကိုပြောတဲ့အခါလွယ်လွယ်ကူကူလေးနေစဉ်ကိုပြောနေသလိုလေးပြောတတ်လာမယ်အထူးစဉ်းစားနေကြမလို့တော့ကိုညံထဲမှာကိုကလေးချင်းအားနေနေတဲ့အတွက်ပြုံးနိုင်ဆိုညံမရောက်ဘူးကိုထဲမှာမရောက်ဘူးအဲ့တော့ပြောရင်တော့နားမယ်ဆိုနားလည်တယ်ကိုကိုယ်တိုင်ပြောပါဆိုတော့ပြောတတ်ဘူးအဲ့လိုလေးတွေဖြစ်ဖြစ်ဘာဖြစ်လို့လဲဆိုတော့ကြိုးစားအထုံးဝရိယအားနဲ့နေနော်ဒါလေးကိုသဘောပေါက်ဒါမှမဟုတ်နေစဉ်ခဏခဏဘာလို့ထပ်ပြောတာလဲဆိုတော့အဲ့ဟုတ်အတိဝနတ္တတိဆိုခဏခဏကြားလာမှာထုံးလာမှာကိုယ်ထဲမှာလေဒါတွေကတတိတွေအားကောင်းတာနော်ကိုယ်ထဲမှာအဲ့တော့ဒီရက်ဆွဲလေးတွေပြောတယ်ပေါ့နော်ကျွန်တော်တို့ကခဏိဆိုလို့ရှိရင်ကိုယ့်ရဲ့တလ2013ရက်စွဲလေးပြောလိုက်တယ်ဆိုတာကိုယ်စေနာတိုက်တော်စေနာတိုက်တော်အတန်တစ်ခုထွက်လာပြီလေစေနာတိုက်တော်ခုဖုံးတိုင်ကြတယ်မလားအဲ့ဖုံးမှာတော့စေနာမရှိတော့သိကြတယ်အတန်တော့ထွက်လာဒါပေမဲ့အဲ့ဖုံးကသူ့ထမီလို့တော့မရဘူးဒီဖုံးမှာတော့စေနာမရှိဘူးဒါပေမဲ့သူကသူ့တော့ထမီလို့တော့မရဘူးတဖက်ကခေါ်လိုက်တဲ့အာထုံမှုစေနာရှိတယ်။အဲဒီစေနာဆိုတဲ့အကြောင်းတော့ကင်းလို့မရဘူးဒီအတန်မြည်တာ။အတန်ကတော့သူ့သဘောသူ့ဆောင်တော့မြည်သွားတာမှန်တယ်။ဒါပေမဲ့တဖက်ကအကြောင်းတရားဆိုတဲ့လှမ်းခေါ်လိုက်တာဆိုတဲ့စေနာအာထုံမှုဆိုတဲ့အကြောင်းတရားတော့ကင်းလို့မရဘူး။စေနာနဲ့တော့ဆက်နွယ်နေရတယ်။ဟုတ်လား။ကျွန်တော်တို့ကစေနာရဲ့သဘောတဘာဝလေးကိုကိုဉဏ်နဲ့မှကောက်တက်အကြောင်းကိုသိသိတတ်ရမယ်။စေနာဆိုတာကိုကျွန်တော်အတန်နေပြောနေရတယ်ဒီအတန်နေရကျွန်တော်စေနာဒီအတန်ကြီးအစေနာလားဆိုအတန်ကတော့စေနာမဟုတ်ဘူးစေနာဆိုအကြောင်းတရားမကင်းဘူးကျွန်တော်ပြောချင်တယ်စေနာရရှိဒီစေနာတွေကဒီတိုင်းမထွက်မလားအတန်အနေနဲ့ပဲထွက်လာတာတွေ့ရတဲ့အခါကျအတန်အနေနဲ့ထွက်လာတာဒါပေမဲ့အဲ့ဒါကသူကဘယ်ဟာအကြောင်းရင်းခံနေတာလဲဆိုစေနာအကြောင်းရင်းခံတာဒါကြောင့်မလို့ကျွန်တော်ကဒီစကားပြောတာကိုစေနာလို့ဒီလိုကောက်တာစကားပြောတာကြီးကတော့စေနာမဟုတ်ဘူးအတန်တွေကတော့စေနာမဟုတ်ဘူးအတန်အတန်ပဲအတန်ရုပ်ပဲဒီရုပ်ဆိုတာအကြောင်းအကျိုးကိုပြန်စဉ်းစားရင်စေနာဆိုတဲ့အကြောင်းကံမရှိဘဲနဲ့ဒီအတန်ဒီရုပ်ထွက်မလာခုဒီအတန်ကြီးကရုပ်အစ်စ်ထွက်လာတယ်မရှိရနဲ့အစ်စ်ကြီးထွက်လာတာကိုယ့်ဟာကိုယ်အရင်ကစကားပြောတာသိစမ်းကြတယ်လို့မထင်ဘူးနောက်ဉာဏ်နဲ့အိုက်ခရာဟာကိုပြောချင်တာလေအကုန်ပြောလို့ရတယ်လောကမှာလေတွေကလေအုံဖွဲ့ဆိုကိုဖန်တီးချင်တယ်လေဒီရှင်းမှာမြင်းရုပ်ကြီးဖြစ်လိုက်တယ်လို့မြင်းကြီးဖြစ်စင်ရုပ်ကြီးဖြစ်လိုက်တယ်လို့စင်ကြီးဖြစ်သူအကောင့်အထင်အနေနဲ့ကြမှာဟာငါတော်တော်တကိုးရှိနေပါလားအမသူများတွေလည်းဘေးကကြီးတော်တော်တကိုးရှိတာပဲအဲ့လိုထင်တာခုကျွန်တော်အခုစင်မြင်းကြွဲနွားတို့ကြောင့်ကိုယ်တကိုးရှိတယ်လို့ထင်အဲ့ဒါတွေကအစဘာမှမရှိဘူးကျွန်တော်စေနာကတိုက်တွန်းလိုက်တယ်လေဟာအဲ့ဒီအတန်တွေကျွန်တော်ဖန်တီးလို့ရပါပြီတခါမှကိုထဲမှာကိုအဲ့လိုဖန်တီးနိုင်တယ်လို့ကျွန်တော်တို့မသိခဲ့ဘူးကိုကိုတခါမှအဲ့လိုမျိုးတွေမမြင်ဘူးတအားဆန်းကျဲသွားလိမ့်မယ်ဒီအနတ္တကိုတကယ်မြင်သားခါကျကိုတခါမှမတွေ့ဘူးဓာကြီးကိုတခါမှဒီရှုတော့ကတခါမှမမြင်ဘူးဟာကိုအတန်တွေကိုဖန်တီးလို့ရနေပါလားကိုထဲမှာရှားကြည့်ဘယ်အတန်မှမရှိဘူးဒါမဲ့ကိုပြောချင်တာကိုချက်ချင်းကုန်ပြောလို့ရတယ်။ဟာကျင်းသာ
ตาสั่นเจ็บแล้วกูบ่มาตะคำมาตื่นอยู่ได้กูแท้มามีแน่ก็ขันนากูงานี่แน่ตึ้งไปได้ก็ตะมุชิมาไม่ติดเลยก็บอกอย่างกูเองอ่ะปิสิกูอ่ะตะมุตึ้งมาถ่ายอ่ะได้มั้ยหละสงสงตัวไปซะน่ะไอ้จะมาตัวตะมุชิมาติดตัวแล้วกามาไอ้แต่แม้กูเมียนจ้าเนี่ยซาติตื่นดิมา มีเนี่ยซะมีหนาวตันมุชิมะกูไม่สิดิไม่มีอะไรแต่จังอ่าฮะล่ะกูเนี่ยลงข้างในไม่มีตาเลยซะอะดิมีหนาดิกูลงไหนน่ะบาล่ะซะจังเอาอะไรไม่ติดกูสกาลเปล่าจินน่ะชัดๆเปล่าไหนฮะชัดๆเปล่าไหนเนี่ยซะเลยก็ไหนกูเอาหลอกไม่ติดบ่รู้มาติดล่ะแต่ติจีโอวีนาอยู่ซะดิกูตั้วจินไหนตั้วลงเนี่ยอะตั้วจินถะตะเลยแท้ๆทะเลยอ่ะเลยซะ โอ้กุกกุบังเนาะกูตั้วจิมันน่ะตั้วลงไม่เอาแท้จริงมันน่ะแท้งลงไม่เอาหรอกฮะจ๊ะมาแล่นเปลี่ยนตัวไอ้จะตั้วไปสิทธิ์ตะกะจะตั้วตั้วไปก็ดีชุดองค์อัตตะชุดองค์งาတော့ตั้วชาไปဆိုပြီးတော့တရားစိတ်တက်ကြဒီအကြောင်းအကျိုးတွေကိုသိနေတဲ့အခါကျတော့အဲ့လောက်မတော်တော့သူကဟောဒါသူအကြောင်းတရားတွေမပြည့်စုံတော့ဘူးတန်လုံးမြန်လုံးတော့အကြောင်းတရားတွေပြည့်စုံတော့အာရတ္တတိအသက်ရွယ်တွေ ခုကြတော့မပြည့်စုံတော့လေမပြည့်စုံလို့ဒီအကျိုးတရားတွေမဖြစ်တော့တာပဲအကြောင်းတရားတွေကရော့အဲဒီလိုလေးတွေသူမတော်မတော်ဟောမစင်ညာတတ်တော့ဘူးเนาะငါအနေနဲ့ပဲလို့လူကတအားစိတ်တက်ကြတယ်ဒါလေးတွေကဒီခန္ဓာကိုမြင်လိုက်အမြင်ကိုလည်းပြောပြတယ်လူတွေကဒီကိုယ်ခန္ဓာကိုအဲ့လောက်ထိုးထွင်းမမြင်သေးလို့ခန္ဓာဉာဏ်ရောက်ဆိုတာလေးကိုသိတယ်မပေါ့ ကျွန်တော်ဒီအနတ္တကိုလည်းကမှာကျွန်တော်တသက်မှာတခါမှမမြင်ဘူးလားယူမြင်လိုက်ရတယ်ဝင်အကြောင်းတရားတွေဖြစ်မှာပြည့်စုံမှာအကျိုးတရားတစ်ခုဖြစ်တယ်ဒါကြီးကိုတအားမြင်ပါလေကိုယ်ကဘာမှမဆန်မင်းလက်ခုပ်တည်းအတမ်းမြင်တာပဲလက်ခုပ်မတည်းအတမ်းမမြင်ဘူးလေကျွန်တော်ကအကြောင်းတရားပြည့်စုံဒီအကျိုးတရားကြီးကတက်ကြီးပေါ်တာကျွန်တော်တခါမှဒီလို့ကိုယ်ကအတက်တက်တွေကိုဖန်တီးနေတယ်လို့တခါမှ ကြည့်ဘူးမတွေ့ဘူးအခန္ဓာဉာဏ်ရောက်ဆိုတာသတ်တယ်ပြီးတော့အဲ့ဒီတိုင်မှာအခုစေနာလေးတွေဆိုလိုက်တူတူပဲဒီအတန်းကစေနာကြောင့်မအတိတ်တက်တွေပေါ်နေပြန်မလို့အဲ့ဒီစေနာလက်ကြည့်ဟိုဘက်ကလူတွေကကျေးဇူးပြုလို့ကျွန်တော်ထဲမှာစေနာပေါ်တာအဲ့ဒီစေနာရဲ့ကျွန်တော်ထဲအမြဲရှိနေတာဒီလိုတွေပြန်သိကုန်တယ်ဒီကွယ်လူတွေတရားမှမရှိကျွန်တော်လည်းဘာမှမပြောတော့အဲ့ဒီစေနာမပေါ်လား ဒီအတန်းကလည်းစေနာကြောင့်စေနာလည်းဟိုဘက်ကကျေးဇူးပြုလို့ဟာအကြောင်းအကျိုးတွေပဲသွားနေတာလေအဲ့လိုမြင်သွားတာအဲ့လိုမြင်သွားတာတတိရှိမှလေတတိလေးရှိမှအဲ့လိုလည်းမြင်သွားတာငါပြောတယ်ဆိုတာတွေပဲရှိတော့မှာလို့အဲ့လိုတွေအကြောင်းအကျိုးတွေရုပ်တရားတွေပဲမြင်သွားတာပဲစေနာဆိုရဲ့နန္တရားအတန်းဆိုရဲ့ရုပ်တရား ဟိုဘက်ကဟာလည်းပုဂ္ဂိုလ်လိုယူတာမဟုတ်အာယုန်နေနေယူတာသူတို့ကကျေးဇူးပြုလို့ကိုယ်ထဲမှာစေနာပေါ်လာဟုတ်လားအဲ့လိုတွေမြင်လာတာပေါ့ဟုတ်ပါအဲ့ဒါအနတ္တမြင်တယ်လို့ခေါ်တာအတ္တဆိုပုဂ္ဂိုလ်တ attva ယူပြီးပြုတ်လာတယ်တဖြည်းဖြည်းအကြောင်းအကျိုးတွေဆက်နေရလဲမြင်လာတာပဲဟုတ်လားအဲ့ဒါဘာရှိမှလဲဆိုတော့တတိရှိမှာတတိရှိတော့ပုဂ္ဂိုလ်တ attva လိုယူတဲ့ဥပဒ္ဒံတွေပြုတ်အစွ
တကယ်အရှိတရားကခေါ်လို့ပြောလို့သာပုဂ္ဂိုလ်တတ္တဝါလို့ဒီလိုခေါ်ပြောနေရတာတကယ်လှုပ်လှုပ်အလုံးလုံးတော့ကျွန်တော် function လို့ခေါ်လိုက်တယ်အလုံးလုံးနဲ့ function ကရုပ်တည်နေအကြောင်းအကျိုးတွေပဲမြင်နေတော့ဒီသမုဒိနယ်မှာသုံးတာတော့ structure လို့ခေါ်တယ် structure ဆိုတော့ပုဂ္ဂိုလ်တတ္တဝါတွေအဆိုင်ခဲတွေတွတ်တွေဝတ္ထုတွေပုဂ္ဂိုလ်တတ္တဝါတွေဒီလိုယူရတာနည်းမတူဒါမှမဟုတ်နည်းသုံးနယ်လေးကသိချခွဲတင်ပြီးတာနော်အဲ့တော့ဒီစေနာလေးရလေအလွန်အရေးကြီးတယ်စေနာလေးတလုံးမိသွားရင်လည်းပြီးတာပါပဲအကုန်မြင်သွားတာပဲမြင်တာတော့အဲ့တော့လာရင်းနဲ့လာရင်းနဲ့ဒီဘာတွေ့လဲဆိုတော့ဒီ62လမ်း19လမ်းတောက်ပေါ့နော်ခွန်လာလက်ဒီရှင်းနေပါလေလမ်းတော့တိတ်မရှိပါဘူးဘယ်နဲ့စောစောဒါပေမဲ့ brain လေးအုပ်ပါလေအများနဲ့လမ်းစုပ်ဆိုတော့ဘာလို့လဲဆိုတော့အနေမဖြစ်
นาดิคิกาสังเกตยาเช่นเนี่ยจะตัวเล็กอาหมองเนี่ยกันเนี่ยมันพี่อ่ะตัวกว่าเบรกลีกเลยเบรกลีเนี่ยเนี่ยนั่นที่มาเนี่ยร้องมาลุกหัวมันพี่ไอ้จามันนี่ตัวอันนั้นเนี่ยเบรกลีเที่ยงดิกายดิเนี่ยอ๋อที่เบิกตองเบิกนี่เนาะเบิกเอาชื่อมันเป็นตัดผู้เดียวตาม้องมาแต่กงแล้วมาเปล่าซะไอ้เนาะပြောจินน่ะกูอ่ะเบรกเลี้ยวไล่ตาดีแล้งตรงไหนกว่านี่เนี่ยอันเนี่ยไม่ผิดอ๋อตุ๊เมียนี่อันเนี่ยไม่ผิดตุ๊เมียนี่อันเนี่ยกินเนาะกูแลกินน่ะเซจนาลิไอ้น่ะบ่เซจนาไอ้เบรกอุบไล่ตาเซจนาลุติอ่ะกูตัวยาเนาะเบรกอุบไล่ยากูตัวยาตะคั้นมาจาวกูกูในเดียร์เลี้ยวอันนี้มันพี่เอาเสียน่ากางเนี่ยเสียน่าเนี่ยกูรู้ดิเบรกอุดาบาเวอันนี้มันพี่เอาอุดาบาทำไมตัวเด็กที่เนี่ยลิงาอันนี้ก็ยังงากรรมแต่เอาตัวงาประกาศจีดาเวอันนั้นกูว่าเบรกเลี้ยวอุดาตัวอันนี้มันพี่เอาเสียน่าลิเสียน่าลิถ้าเขาแต่ละเชื่อดูว่าตาเอจันน่ะน้าเอลูเลสเสด็จตัวแล้วขจาสิกันเลยเอลูตรีลิชินะมันจะไปในเอเจนต์เนี่ยน้ากักกันจะอะไรก็จอร์ร์มาเนาะแล้วน้ากวาดนาลีเบลิกับเบลิกชิงนิชอบเนี่ยเซนาลีแบบตุกงงมึงเอเดียตัวบาดีแต่ช่วยสิเอลูจอร์ร์มาสมัครปูมังนารุแล้วมาเป็นเจนารุเอ้ยมาเก่าเนี่ยเซนาลีแล้วกันเนี่ยอากุตัวเชื่อโอ้ไม่ละกุตัวอากุเอลูริชิไอ้တော့ဟောငါအဲ့လေလေကုသူရရနေပြီကုသူကတော့မှန်တယ်တမန်လေးရတယ်ငါနေနေလဲရတယ်ငါအချိန်လျှော့ပြီးလိုက်တယ်ကဲတော့ပါတယ်ဟုတ်လားဟောတို့လမ်းဆုံးမှာအန်နေဖြစ်တော့ငါဗရိတ်လေးဥလိုက်မယ်ဆိုကုသူတော့ရတယ်အဲ့ကုသူညောင်စည်းလောက်ပဲဖြစ်ပါအခုစေနာလေးလို့ទីလိုက်တဲ့ကပုဂ္ဂိုလ်တ attva လွတ်သွားဒီလွတ်သွားတဲ့ဉာဏ်ကကုသူတွေအများကြီးဖြစ်တယ်ညောင်စည်းလောက်တွေညောင်မင်းလေးလောက်ရတယ်ဒီဟာကိုပြောတယ်နောက်ကဉာဏ်ပါသွားတဲ့အတွက်ကိုယ်လုတ်တာတော့ညောင်စီပဲဒါပေမဲ့ကိုယ့်ရဲ့နောက်ကဉာဏ်ကပုဂ္ဂိုလ်တ attva လွတ်တဲ့ဒိဋ္ဌိပြုတ်လောက်တဲ့ဉာဏ်ဖြစ်တယ်အဲ့ကုသိုလ်ကနိဗ္ဗာန်ရောက်တဲ့ကုသိုလ်ဖြစ်တယ်ကျွန်တော်တို့ကနိဗ္ဗာန်ရောက်တဲ့ကုသိုလ်ဥပမာသင်္ကန်းတွေဆရာတော်ဆုံးဖွဲ့တွေကတ်တယ်ဆိုဆရာတော်ကြီးကဤတမ်းမေပုံဉာဏ်နိဗ္ဗာန်တတ်ပစ္စယဟောတုဤကုသိုလ်အထောက်ပံ့ရနိဗ္ဗာန်ကိုအထောက်ပံ့ပြုရပါသလားဤကုသိုလ်တွေကအဲဒီလိုလုတ်တာအဲ့ဒီကြမ်းမှာအဲ့ဒီလူတဲ့ကုသိုလ်ကနိဗ္ဗာန်ရောက်တယ်လို့ဒီလိုယူဆကြတာခုကျွန်တော်တို့ကလမ်းဆုံးမှာဗရိတ်လေးအိပ်လိုက်ဟောကျွန်တော်စေနာလေးကလုတ်တာပါလားလို့ទីလိုက်တယ်အဲ့ဒီစေနာလေးကလည်းငါမပါတော့အဲ့ဒီကုသိုလ်ကလေနိဗ္ဗာန်ရောက်တယ်အဲ့ဒါအဲ့ဒီစေနာပဲပို့မှာစေနာကံပဲအဲ့ဒီစေနာကောင်းတဲ့ကံယူတဲ့ကုသိုလ်အဲ့ဒီကုသိုလ်ပဲပို့မှာနိဗ္ဗာန်ရောက်တယ်ပြီးပြီပဲစေနာသွားလွတ်သွားလို့ရှိရင်သူကပုဂ္ဂိုလ်တ attva ကိုလွတ်သွားတယ်။ကိုယ့်ဘက်ရောသူ့ဘက်ရောလွတ်ကုန်တာပဲ။အစွန်းနှစ်ပါးလွတ်တယ်ဆိုတာအဲ့ဒါပဲ။ဒွေးမိဘိက္ခူဓမ္မစကြာတော့သိတယ်။ဒါပေမဲ့ဟိုဘက်ပုဂ္ဂိုလ်ဒီဘက်ပုဂ္ဂိုလ်ဖြစ်နေတဲ့အစွန်းနှစ်ပါးမလွတ်ဘူး။စေနာလို့ကောက်လိုက်တယ်ဟိုဘက်ရောဒီဘက်ရောလွတ်တယ်။ဟိုဘက်ရောပုဂ္ဂိုလ်ဒီဘက်ပုဂ္ဂိုလ်လွတ်တယ်။လွတ်သွားတဲ့အတွက်အဲ့ဒီအစွန်းနှစ်ပါးလွတ်တာမကင်ထိုက်တယ်။ဉာဏ်ကမကင်ထိုက်တယ်။စေကနာကိုအမိပြုပြီးတော့ပါရတယ်မက်ကင်ရှိပါရလွယ်အောင်ပြောပြစေကနာကိုအမိပြုပြီးတော့ပါရတယ်မက်ကင်ရတယ်မက်ကင်ရလည်းအလိုလိုရတယ်မဟုတ်ဘူးအဲ့စေနာရှိမှစေနာပေါ်မှအဲ့စေနာပေါ်ကိုဉာဏ်ကဝင်လိုက်တော့မက်ကင်ဖြစ်တယ်စေနာကိုအဲ့အကြောင်းအထောက်ပံ့ကိုယူပြီးပါရတာမက်ကင်မက်ကင်လည်းလက်ကမရစေနာမပေါ်ဘဲနဲ့တော့မရနော်ဒီနေ့ရည်ပြရလေးပြောတယ်တခါကျတချို့ကရှိရလေဩစေညာသာအဓိကပါပဲဆိုတော့ဩအဲ့ဒါလည်းပစ္စည်းတွေပဲဝယ်နေပါနဲ့ပေးနေနဲ့စေညာပဲလို့လည်းအေးမင်းကလည်းအဲ့လိုစေညာဆိုမင်းဘဝကြလည်းအကျိုးပေးပါလိမ့်မလားငါမင်းတော့ကြွေးကြမှာကွာအချိန်မရသေးလို့ပါဇက်ကြွေးကြွေးတော့မှာလို့မင်းစားမှာမဟုတ်ဘူးမင်းကလည်းစိတ်ထဲလည်းတွေ့မင်းကလည်းပြန်ရလည်းအဲ့လိုပဲရမှာသူကပညာကော့တာအင်းညာကစေနာသာတကယ်ပေါ်ရမှာတကယ်ပေးရမှာတကယ်လုံတကယ်ပြိတ်ထုတ်ရတယ်တကယ်ရှောင်ပေးရတယ်တကယ်လှူတာပေးရကမ်းရတယ်အဲ့ဒီကမကမ်းဘူးအထမြောက်တာအဲ့ဒီအကျိုးပေးတဲ့ခါကျလည်းကိုယ်လည်းအဲ့လိုအကျိုးပေးမှာပေါ့အထမြောက်
ဟုတ်လားသူကကတိကတ္တပြောတယ်စေနာအဓိကပါဆိုတော့အဲ့ဒါပညာကောင်းတယ်အေးအဲ့လိုစေနာပြောဆိုလဲမင်းလဲအဲ့လိုပြန်မဲ့အကျိုးပေးမှာပဲလို့ဟုတ်လားအဲ့တော့ဝိပဿနာရှုတယ်ဆိုတော့ဗဇက်ပြောတော့ရတယ်ပါစေနာကိုတကယ်လုပ်တဲ့အချိန်မှာစေနာပေါ်ရမယ်အဲ့စေနာနောက်ကတတိကလည်းကြည့်ရတယ်ဒီတိုင်းပြောတာသတိမရှိဒီတိုင်းပြောနေတာအခုကိုပြောတာကိုစေနာလို့ ကောင်းတယ်အခုနားထောင်နေရမလားနားထောင်နေအောင်ဒီအာယုံစိုက်နေရနောက်ကစေနာတိုက်တွန်းတယ်တရားလေးကိုအာယုံစိုက်တာအာယုံစိုက်တာကအများကြီးမမြင်တတ်ကြတယ်ဒါစကားပြောနေတာထင်ရှားတာကိုယ်ဘက်ကတိုက်တွန်းနေတဲ့သဘောကြီးကနားထောင်တဲ့သဘောကစေနာမထင်ရှားဘူးဒါလေးကိုသေချာလေးနားထောင်ယူလေးစိုက်တယ်အချို့ဟိုတစ်ခါကြတရားတန်လေးတွေပါလိမ့်မလို့သေချာလေးယူစိုက်ရတယ်အတန်လေးကတိုးတိုးနည်းနည်းတိုးနေ အဲ့ဒါစေနာတိုက်တွန်းတာမင်းသေချာနားထောင်တာဒီပညာတွေကိုအားမဆိုင်နဲ့ဒါလေးကိုအာယုံစိုက်တာဒါစေနာတိုက်တွန်းတာတရားလေးကိုနားထောင်ဖို့သေချာနားထောင်ဖို့နင်းလားဒါပေမဲ့ကျွန်တော်တို့အဲ့ဒါစေချာလို့မကောက်တတ်သေးဘူးကိုယ်ကဥပဒ်ကိုမြင်ရတာကောင်းတာလားကောင်းတယ်တရားနာတာကောင်းတယ်ဒါပေမဲ့အဲ့ဒါလည်းမှာဥပဒ်ပါနေတော့စေချာလို့ဉာဏ်ကတတိယမဝင်နိုင်သေးဘူးကိုယ့်ရဲ့ဉာဏ်ဒေဝရိယသမားတွေအားရန
ก็กูเปล่าเลยจะตีเดชีน่าแต่ตัวนกเปล่าเนี่ยสัตว์เทียนช้าเลยตีชีน่าอย่างอาตาก่อนอากูตัวเดียวมาเลยมาดูเป็นเราเปล่าเปล่าคุ้มอ่ะเชนี่แต่ไรแต่ไรจะไรเดไอ้ชีน่าเนี่ยอาทงวันเนเน่เนี่ยเดอุบะมาคุยเด็กก่อนเกิดเรื่องแบบแต่จีฮะตู้พันวันนี้พันเนี่ยตู้ตะกัวตาอาทัวร์ชีน่าอาเรียกก่อนเนาะตู้เอากูดูจูบีเลยตาก่อนอากงวะ อากูโดนเลิกไปเนี่ยสีน่าเอ๋ป่าวตัดที่ว่ามามุติวิวเนี่ยมีอาชีพด้วยตู้จู้ยานอะไรกันเลยล่ะเพราะคุยงานแต่ในนวัดงานแต่ในมาดูรู้อาทัวร์เนี่ยตาอาทัวร์เนี่ยถ้ามึงไอ้ตัวมามุติวิวจะนวดกูขันร้ายอะไรเลยกูเอ็กโกเนี่ยฮัลโหลไอ้สีน่าเลยสีน่าเลยถ้างั้นเราปกติตัดตัวนี้เนี่ยจะนวดเดี๋ยวเราวิบัติในจับมาถึงเนี่ยเจ็ดเลยเนี่ยส่วนสีน่าที่กูเกาคุกจะรอไม่เนี่ยเกาอะไร เนี่ยไอ้เราเทียนช้าเนี่ยหายจากเกาอะไรเลยเด้เต็มมือเลยหายจากกูไปกับปาวารีเกามาเกาไหนนะกูไปกับปาวารีแต่เต็มมือได้เกาไหนตายไอ้เราย้ายได้จูเรียเลยไปดูเนี่ยปาวารีเกาเนี่ยปูเกาหนาบ่ดาวพิจารณากูไปกับแม็กเกนปาวารีอาเกาเนี่ยเต็มมือได้หายเกาไหนนั่นแหละเตี้ยทุกเดือนจะเต็มมือได้สี่ยามเลยเต็มมือได้สี่วันเลยยามมาเลยปาวารีเกาหรือแม็กเกนปาวารีนั่นแหละ ไอ้แม็กเกนปาวารีเก้ามาเลยไม่แบ่งเลยไม่เมาปิ้วไหนนะลิแม็กเกนอะไรมาเก้ามาเนี่ยเราเล่าไม่แบ่งไม่เมาปิ้วเลยนะรู้ป่ะเนาะดิลูนี่ดิอยู่น้าเลยดิลูนี่ดิแต่ที่พี่ดีสิแต่น้าดิลูนน้าเลยฉันว่าดิลูนน้าเลยไหนมาเลยดิแค่ดีครับแล้วบูดูได้ดิเราเชื่อได้เราจะไม่เข้าฉันว่าฮัลโหลดิแค่ดีกันเลยเนี่ยงงเนี่ยบูดูได้ไหนไม่ใช่เลยพี่ว่าเนี่ยไม่ใช่น้าเลย เชื่อว่าดูนั่นมันดูน้องเลสไปมาย้ายเก่าฮัลโหลถ้าจำไม่ลืมที่เซนาบอกเนาะเซนาลี่เนี่ยจิตใจเนี่ยย้ายด้วยมีอุตมิเยซูเสียเวลาซะอ๋อผู้ว่าเราพาใจเตะเตะเฮ้ยเซนาเนี่ยฮัลโหลงาบาลีเวเมฮัลโหลไอ้เซนาเราล้อบ้านเนี่ยมันจะมีเว แล้ววันนั้นเลยเดี๋ยวเวลาจะกูรู้จีน่าไอ้กูฮัลโหลสีเสียมีอะไรมาเกี่ยวไอ้จะรับบัตรดีป่ะก็ช่วยเอลูฮัลโหลไอ้มาเลยข้างลิขิตสีนั้นเนี่ยท่านจีดมาตลอดช่วยกูไปกับตายากันนะลิขิตรู้ตัวป่ะวะตัวมาดีสีลายอย่างเนี่ยก็น้องมีอะไรเพียงสีอย่างนี้อะไรฮัลโหลสีอย่างนั้นแต่เป็นเส้นอะไรเนี่ยนู้น ว่าไม่เนี่ยสอรี่ลาจ้าเนี่ยดีเจรีเดลีลาทัวร์จ้าเลยตัวกูเองแล้วมั้งเนี่ยแทงอะไรตัวนี้ตัดแทงอะไรจ้าเลยแต่ว่าอย่างตามเป็นมาเสียเลยดีตัวลาละนี่ปุ๊บมวยมาจังตัวมีไอเสียเลยตัวดาบพวาไปกูตัวแกอ่านเนี่ยเด็กนะไอฮาลีเดียยังอ่านลุเห็นนี่ยังฮาลีเดียยังอ่านลุแล้วบ้ามาไม่ไม่ไอมาจังกูไทยตินาเลยเขาไปรู้จักปีตินาไปเลยไอฮาลีเดียกูดูยัง กูรู้สิ่งตัวเปล่ามาเนี่ยจริงๆมันยากแต่เมื่อกูเอาตัว
กูเวไล่แต่ด้วยเตียลีปุ๊มากูอ่ะเสนาลีก็ตรุแกดาลีเนี่ยตัวซาจะตอกจะยินดีจ้ะเลยสวยเสนาลีท่านนี่กูปูเนเน่ปีไล่ย่ะตรงมานี่ไอ้ปูปีอ่ะเนี่ยไม่ตันมีเลยมันกามเนี่ยเสนาลีจังกูมากูตัวเนี่ยย้ายย่ะเลยซื้อเวล่ะตรงมาฮะล่ะซื้อเวล่ะตรุอ่ะมันมีเลยดีๆเลยอ่ะแล้วเวเน่น่าจะฮะล่ะลาลุจิมากูมันมี ตัวอะไรเสนาเปลี่ยนหัวปิวอะไรตัวหลุดออกมาตีเบาปูเทปีดาหัวปิวอะไรดีเลยตัวดูดาเลสีอะไรตัวเป็นกษัตริย์แต่เมื่อเสนาหลุดออกมาตีเบาเนาะงาเผาแต่หัวหลุดตัวตบหัวก้าวเนี่ยตัวจะดูดีล่ะทำไมแม่จินนุ๊กเป็นกษัตริย์เต้นท่านอะไรเสนาลีเอาไม่ได้เลยทีนี้กูเล่นตาเสียชันอะไรกูดูเลยอะไรไม่แบ่งที่ยากเลยล่ะเห็นละเสียวอะไรล่ะเสียวอะไรปิวอะไรไม่ได้เจอหรอล่ะแต่อาเสดเด กูไปกับอาจารย์ลูยามาตัวเจ้าเนี่ยตามยังตัวผมมาจากที่เขาจะซื้อเดินในยังจะได้เหลือเชียวมาฮะล่ะแต่เรียกไม่ให้ด้วยอ่ะไม่ได้ดีเสนาลีก่อนเนาะตุยตัวเลยเชียวกูเลยตาชั้นอะไรไหมคือไอ้เสนาลีจอมดีเมตตาเดียร์หรือว่าสุดดีลูตีตามมาตัดสินใจตัวน่ะเมตตาดูไรท่านไหนเนี่ยสับปกติตัวลูมาท่านไหนนะปกติตัวลูตัวเด็กปกติปกติว่ามันจีเรตัวตัว รีเมตตาเดียร์เลยคิวน่าเลยมูรีเดียร์เลยอุปการเลยเช็ดปอดเลยรีบจะมาสุดเดียร์เลยว่าเส้นเจ๋งเลยปกูนี่เนี่ยท่าจีตลอดแค่กูมาเข็นให้ลุยกูเนี่ยยังชิดให้ลุยกูเมตตาบัวบาสละลูกมาตลอดแค่ได้ดีสักจันนรุมาฮัลโหลปกูตัดดวนเลิกลุยกูฮัลโหลดีเมตตาเดียร์นี่เสนาลีกูมางั้นลงทุนได้ก็ได้ตาจะตาเลยปกูเลิกตาเลยด้วยจันนรุมา ปกูยินเนี่ยปูเนี่ยเนี่ยมิดาตัวดกขายอยู่ตัวส้นเนี่ยมันเลยปูปกูจะตัวไหนงานเนี่ยตัวส้นนบ้างเราไม่เข็นนะปกูยังพิเศษปกูอยู่มิดาปูจะเก็บลูกปูอย่างตัวเราแค่ตะกี้ซะจริงหรือวะฮัลโหลแต่ยังลูกฮัลโหลมิดาซาปูยังกูรู้เนี่ยเข็นนะลุยกูกูยังปกูเนี่ยเข็นนะลุยยังปูกูเนาะน่าจะมาไอเชิงนี้ยังไอเชิงนี้เนี่ยกูเนี่ย มาเข็นแม่เลี้ยงพี่เต้ตัวเดียวเนาะพี่ตาบุกเข็นอะไรแค่ไหนแค่ไหนลูกปุ๊กก็ตัดดวงเลือดเสียลิสิตัวนี้เนี่ยอะไรก็ท่าเด็ดเนี่ยเด็ดเนี่ยอะไรก็อาตตาคนเนี่ยอะไรเสียเท่าไหร่ไอ้คุกขันเนี่ยไม่ใช่หรอกปุ๊กก็ตัดดวงจะมาคุกขันอุบัติเหตุเนี่ยซวยเนี่ยฮัลโหลอุบัติเหตุอุบัติเหตุไม่ใช่หรอกแต่พ่อว่าอะไรเสียกับท่าเด็ดตัวละ อุบัติเหตุไม่ใช่หรอกว่าเรื่องนั้นแต่ที่เป็นเรื่องอะไรนะแต่ยังไม่รู้ที่เสนาลีกเขาตั้งลุ่มเนี่ยอะไรกันบ้างเนาะอะไรมีตัวมีอะไรเจออะไรสักที่เจอได้เรื่องเนี่ยสักน่าเอ็มมาฮัลล์ชอบอยู่มวยบ่เนาะแต่กูตั้งมีก็อยากรู้เรื่องเสนาลีกเขาตั้งลุ่มเนี่ยมันเลยไหนมาอย่างไรอย่างไรเว้ยไหนมาอย่างเจ้าเนี่ยอย่างไรเว้ยจริงนะที่เสนาลีกนั่นแหละ ที่นั่นเราพูดยี่สิบมาสี่นาไม่ได้ไล่ในสั่งลุงว่าพูดยี่สิบสั่งเรามาที่รู้ว่ากูตัวที่รู้ด้วยแต่ลิกูเองมาจะเราอารมณ์เดือดเสียงเราไม่เข้าใจเราปกุรีบอกไปต่อจีนนะที่นั่นว่าที่นั่นว่าเนี่ยปกุรีเราไม่ตีเราคือว่าที่สี่นาลิ้วเลยสี่ตัวก็งดเลยส่วนบารีเลยตัวงายอ่อนเลยแต่ตัวอ่อนเลยฮัลโหลเขาบอกว่าอายุมันไม่อายุมันจีดูดูได้มาสี่นาลิ้วพอละ ที่เสนาจังแกนี่พิเศษแต่ว่าน้องกายกันวัวจะแกมันน้องกันนี่เจ้าอีหมูต้องเจ็ดด้วยคุณแม่ก็อายุคุณแม่ก็เสนาเสนาจังไปเพียงพิเศษแต่กายกันวัวจะแกมันน้องกันนี่พิเศษที่ต้องมือด้วยแต่ต้องเจ็ดด้วยดีกว่าพักแค่ไหนแล้วก็แค่นั้นด้วยแต่ต้องเจ็ดด้วยส่วนรวยตรงไหมคุณแม่ด่าไปหรือต้องเจ็ดด้วยเส้นหน้าจีที่ต้องเจ็ดไปสิเขาบอกก็อายุคุณแม่เสนากูเสนาแบบอย่างเราเลยกายกันวัวจะแกมันน้องกันนี่พิเศษด่าไปสิด่าไปเนี่ยโชคเลยตัว เป็นมาปกติแต่ตัวเด็กเล็กน้ำเป็นมามาไม่ใช่เว้ยเนี่ยเด็กเล็กเราเล่นนะการเรียนเป็นเราแต่เนี่ยแล้วเรื่องเนี่ยตัวเด็กเนี่ยฮัลโหลเนี่ยง่ะจูจีสิเด็กที่เนี่ยยังหัวฮัลโหลที่เนี่ยยังหัวจูจีได้ลิปกติแต่ตัวเนี่ยตีอะไรยุยยุกุดูไปยาละพออจูว่าจูยังสิเราดูยังไม่นี่เราไปยาเนี่ยยังสิเราดูยังสิเราไปยาละพอเนาะเอาไปการเลี้ยง ที่ชีวิตเราที่โลกที่สิ่งดีกว่านะก็เนื้อเชื่อจริงแต่ดีเลี้ยงเชื่อด้วยเนี่ยเลยแต่ดีเลี้ยงเชื่อด้วยเนี่ยเลยฮัลโหล
กูตัวอ้ายเนี่ยนะตัวเอี้ยเนี่ยตัวตะกาลิริแทบไปได้ปุ๊บมาเนาะเอี้ยตัวตะกาลิแทบไปได้อะมันน่ะหมอบ่ตัวอ้ายนี่แหละเนี่ยทุรุบผิดไปได้เลยสวยเสนาเนี่ยดิแค่นั้นกูว่าเสนานี่มันเหมือนดิตะกาลิแทบไปได้ฮะกูตัวเนี่ยแหละเนี่ยทีนี้ดีมาทายเนี่ยลายะเนี่ยอ๋อตัวเตียนนี่ดิอ้าหน้าบ้าดิแล้วลาลิส่งเลย ที่สร้างนี่เราว่าบาลตรุษเตียนนี่ดิอ้าสาวที่เจริญเนี่ยเสนาเนี่ยกว่าสร้างไอ้เสนาเอากุตุอย่างนะก็บ่มาบ่อยู่ได้กุตุอย่างก็เสนานี่ตรุษนะแกตรุษลาบะได้แกแทงมาได้เอออันนั้นว่าเสนานี่เสนาที่เรากุตุอย่างนะบ่นี่แหละถ้าไอ้เจ้ามันดูว่ากุตุอกุตุซะพยาปุ้มมาตีได้ตะบ่ปอกดิเสนาพยาปุ้มมาตีได้ปรมัตถ์ แต่ว่าเนี่ยปกติตัดตัวลูกติดนะสร้างนี่เนี่ยตัวรู้ว่าพี่รู้ว่าติดสีนั้นแล้วไม่ติดสีนั้นแล้วตัวกุตุมันแล้วไม่ติดแล้วแล้วดีกุตุอ่ะปกติตัดตัวลดแต่กุตุยุยกุตุหมดปกติตัดตัวนั้นลดแต่สีนั้นลิสาตัวก็ลดตัวละสันนบ้าลดด้วยไม่ไปกุยทำไมสักจังสันนบ้าลดแต่ไอ้สันนบ้าลดแต่สีนั้นประมาณสันนบ้าลดตัวละไอ้เนี่ยบ้านเนี่ยเนี่ยแม่กินเนี่ยอ๋อวิบัติน่าจะลดแต่แม่กินได้กู ทีนี้แม่กินก็ไม่ติดแกจะน้องอะไรเลยตลอดตอนนี้เนี่ยเสียงนั้นมันจะน้องมาบาดไทยแม่กินไทยเนี่ยแหละมันน้องมาบาดไทยตลอดแม่กินไทยงาคือตัวยานะมันน้องมาแม่กินไทยตลอดเนี่ยแหละมันน้องมาแม่กินเดียร์เลยพี่ตลอดที่รู้เรื่องดีอ่ะอย่าวิปัสสนาเลยฮะ วิปัสสนาจะตุ้มยาหุ่นสั่งเลยคือวิปัสสนาเช็ดตาเว้ยนี่แหละเสียงนาฬิกาเว้ยนี่แหละเต้ขยิมหมดตอนเนี้ยไอ้ดอกคือที่พี่พี่น้าเลยล่ะวิปัสสนาตอนเนี้ยที่เนี้ยพี่พ่อเอาหน่อยจันทร์ว่าทริวเรียตมาดิเล่ไทยเรียบรู้เลยที่ลูกนั่งลงตัวนี้ไหนหมดที่ตัดดีเรียนเนี้ยชินิบุรีอันนี้ไทยเนี้ยไหมที่ตัดดีอ่ะที่เนี้ยนี่เอาที่อายุตะคุระประมาณจ้าอย่างนี้เอาหนูตมาดิเชียร์ไหมแต่เมื่อทริวเรียตมาดิมีชีวิตในนี้ที่ลูกไม่
တမာရီရေထူထောင်ကြမယ်